መርሐባ ብኩም ሓይሳም ሙተቅብለትነ፣ ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ። ናይ ዮም ምን አክባር ለቀድም እግልኩም አሚነ ሀይሌ። ከሰልፍ ክሉ አርእስ አክባር። ርኢስ ውዘራእ አብይ አሕመድ ዲብ ኤረትርያ ለወደያ ዝያረት ሽቅል አትመመ ወአስክ ዐዱ ሳርሐ። ውዛረት ተዕሊም ምስል እንባተት ምህሮ ዝያድ ሐብሬ አፍገረት። ዮም እበ ገብአ ፍሑሳት 16 መዋጥን ኮሮና ቫይረስ ክምሰል ረክበዮም ተአከደ። ቻይና ዲብ መአሰሳት ወአፍራድ ብሪጣንያ ናይ በሊስ መነዕ ቀረረት። ቅብለት ኮርያ እበ ትወድዩ ለህሌት ጀርቤታት ሚሳይል ምስዳር እግል ልትነሰእ ቱ ክምሰልቱ ትሸርሐ። እት ውላየት አላባማ አሜሪካ እበ ሳደፈት ብቆት ዘሃይፍ ከሳር ጀሬት። ሓይሳም ሙተቅብለትነ ምን አርእስ አክባር አዜ ዲብ ተፋሲል አክባር እግል ንእቴ። ርኢስ ውዘራእ አብይ አሕመድ ክም አተላላይ ልምድት ጎማት ማሌ 25 ማርስ 2021 አስመረ አተ። ዮም 26 ማርስ አስቡሕ ህዬ እብ ርኢስ ኢሰያስ እንደ ተለ አስክ ዐዱ ትሳርሐ። አግደ ጽበጥ ናይለ ህድግ ዲብ ሽራካት ክልኤ ለጀሀት ወናይ ሕበር እስትራቴጅየት በራምጃት ዐማር ለረከዘት እት ገብእ፣ ዲብ ተፋሲል ናይለ በራምጃት እንዴ ኢትትከለብ፣ ከረ ሸራከት ክልኤ ለጀሀት ዲብ ቀበትላ ፋይሐ መንጠቀት ናይ ሞዳይ ለትጠውር እቡ ቀድያትመ ፋይሕ ተሀደጋ ቱ። እት ቀበት እሊ እስትራቴጅያይ ሄራር፣ ዲበ ሐልፈ ሐምስ ወሬሕ ለተዓለነ ሐርብ ወለትከሰተ አመቱ ኢተአመረት ህጁም፣ ምስለ ህሌነ እተ እዋይን ሐባላክ ወነዓር ክም ናይ ዶሉ መታክል እትጃህለ ናይ ሕበር ሄራር ለለአደቅብ ተጃርብ ክምሰል ከሰበ ምኑ ተሀደገት ቱ። ለተለ ህድግ ህዬ ዲብ አዲስ አበባ እግል ትግበእ ቱ። ውዛረት እዕላም አስመረ፣ 26 ሸሀር 3 ሰነት 2021። ሕድ እበ ሸቢህ መክተብ ርኢስ ውዘራእ ኢትዮጵያ እለ ተለ ሸሬሕ እፍጉር ህለ። ጃእር ክራም ወያኔ ዲብ ዮም 4 ኖቨምበር 2020 እት ረአስ ቅያደት ቅብለት ዴሽ ድፋዕ አቶብያ ናይ ጥልም ወከይነት ህጁም እንደ ወደ፣ እግል ለዐድ ዲብ ፈንጨጋር እንደ ሸመያ እብ ድግማን ሰልጠት እግል ልጽበጥ ጀርቤ ፋሽለት ወደ። እሊ እት ረአስለ ለዐበ መክዘን ጥዋር ለዐድ ለብእቱ ወቅያደት ቅብለት ለጀረ ህጁም ወእት ረአስ አንፋሩ ለጀረ ጀራይም ቀትል ጅማዒ ወዐዚግ ሕኩመት ፈደራልየት እተ ደግሽ እምበል ምራደ እግል ትእቴ ቀሰበያ። እግለ ዲብ ረአስ ቅያደት ቅብለት ለጀረ ህጁም ወእሰሩ ለተለ ክራም ወያኔ እት መዳይን ባህርዳር ወጎንደር ህጁማት ሰዋሪክ ክምሰል ወደ ለልትፈቀድ ቱ። እት ዓሲመት ኤሪትርያ ላተ አስመረ፣ እበ አጅረዩ ሕድ ለሸብህ ህጁም ሰዋሪክ ህዬ፣ ዴሽ ሕኩመት ኤሪትርያ ሕዱድ አቶብያ እንደ ተዐደ፣ እግል ልምጸእ ለቀድር ብዕድ ህጁማት እግል ልክራዕ ወአምኑ እግል ለአድምን ሐረሸያ። እት ናይ አስመረ ዝያረቼ፣ እት ዮም 26 ማርስ 2021 ምስል ርኢስ ኢሰያስ አፈወርቂ ለወዴናሁ፣ ኤሪትርያ ቅዋተ ምን ሕዱድ አቶብያ እግል ተአፍግር እትፍግድ ህሌት። ዴሽ ድፋዕ አቶብያመ አጊድ እግለ ሕዱድ ናይ ዐቂብ መስኡልየት እግል ልትነሰእ ቱ። ኢትዮጵያ ወኤሪትርያ መዓወነተን ናይ እቅትሳደን ወዕላቀተን እግል ለአደቅባ ለበንቱ ጥሙሕ እበ ትደቀበት ገበይ እግል አተላልያሁ ቱ። ክለ ለደውለት እት ሰነት 2018 ለአንበታየሁ ሄራር እብ አማነት ሕድ ወሰዋልፍ ግዋሬ ሰኒ እግል ንረሽዱ እግል ንክደም ቱ። እብ ዕባባሁ ህዬ፣ እት አማነት ሕድ ለአተንከበ ናይ ሸዐብ ምስል ሸዐብ ልቃአት፣ እት ፍንገለ እት አቅሊም ትግራይ ለህለው መዋጥኒንና ወመዐደይ ሕዱድ ለህለው ሐው ኤሪትርይን እግል ተህሌ እበ ለበ ዕላቀት መዋዐመነት ምነ አውለውያት ለነህይቡ ወራትና ተ። መክተብ ርኢስ ውዘራእ ኢትዮጵያ፣ አዲስ አበባ፣ 26 ማርስ ሰነት 2021። ሐብሬ ምን ውዛረት ተዕሊም። ውዛረት ተዕሊም ምስል እንባተት ምህሮ እብ ድግማን ለትገይስ ዝያድ ሐብሬ አፍገረት። ውዛረት ተዕሊም ስለ ሄለል አብሪል ዲብ ክለ ወጠን እብ ድግማን ለለአነብት ክዳማት ተዕሊም፣ ደራሰ፣ ሙደርሲን፣ ዋልዴን ወብዕዳም ጀሃት እግል ልታብዖ እብ ሰበት ወጅብ ሽሩጣት ዝያድ ሐብሬ አፍገረት። እብ አሳስለ ሐብሬ፣ ክሎም ሙደርሲን ለትመጽእ አትኔን 29 ማርስ ዲባ ትየመመው እተ መድረሰት ለሐድሮ፣ ክም ቀደም እላ ለትሸርሐየ ፈርሀት ገሽለት ኮቪድ 19 ሰበት ኢትሸነከት፣ ክሉ ናይ መዳፍዐት ሽሩጣት እብ ውዛረት ዓፍየት ፋግር ለህለ ወሱክ ሽሩጣት እብ ዋጅብ ወተማመት ዲብ ፍዕል እግል ልውዓል፣ ዲብ ክድመት መዋሰላት ለገብእ ሐል ፍንቱይ ለፈግረ መምሬሕ መዳፍዐት ገሽለት ኮሮና ቫይረስ እብ ዋጅብ ክምሰል ለአተምም ወለእክድ መራቀበት እግል ትግበእ ቱ። እለ ሐቆ ኢገብአ፣ አሰሐቦትለ ሕማም እንደ ሰበበ፣ ለንስእት ህሌት ምስዳር ሐር እግል ተቅብል ሰበት ቀድር፣ እተ ክምሰልሁመ ምስል ብዝሔ ዐጀላት ብቆት እግል ኢትብዛሕ፣ ክሉ መዋጢ ቀዋኒን ትራፊክ እት ፍዕል እግል ልውዓል ወመራቀበት እግል ትግበእ እቱ ውዛረት ተዕሊም ተአትፋቅድ። አዜመ ሐብሬ ምን ውዛረት ዓፍየት። ዮም 26 ማርስ ዲብ መራክዝ ክልኩል አቅሊም ቅብለት በሐር ቀያሕ ወጋሽ ባርከ እበ ገብአ ፍሑሳት 16 መዋጥኒን ኮሮና ቫይረስ ክምሰል ረክበዮም ተአከደ። ምን እሎም 14 ዲብ አቅሊም ቅብለት በሐር ቀያሕ በህለት ስዕ ዲብ እምሀሚሜ፣ ሰለስ እት ባጼዕ፣ ኦሮት ዲብ ግንዳዕ፣ ኦሮት ዲብ ፈሮ ለተርፈው ክልኦት ህዬ ዲብ አዲባረ አቅሊም ጋሽ ባርከ ክልኩላም ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት አቅሊም ቅብለት በሐር ቀያሕ መርዐት ገብአሎም ለጸንሐው ሰማን መዋጥኒን እንደ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ብዝሐላ ኮሮና ቫይረስ ለረክበዮም መዋጥኒን አስክ ለህድል ዮም 3208 ባጽሕ ህላ። 2970 ምን እሎም እንደ ሐየው ለትሳርሐው፣ ስዕ እብ ሞት ለትፈንተው፣ 229 አስክ እላ ዲብ ሐን መርዐት ዲብ እስብዳልያት ለህለው ቶም። ውዛረት ዓፍየት፣ 26 ማርስ 2021። እት ሐጋት ዲብ ዳፍዖት እብ ጅማዕ ለለዐዴ ሕማማት እብ ዓመት ኤች አይ ቪ ኤድስ ህዬ እብ ፍንቲት ለረከዘ መሓደራት ዲብ ዕምር ወሊድ እግል ለህለየ አንሳት ተሀየበ። እተ ምን ዮም 21 እስክ 23 ማርስ ለአተላለ መሓደራት፣ ሰበብ መሻክል ናይለ ሕማማት ናይ ኤድስ ህዬ እብ ፍንቲት አግቡይ ዳፍዖቱ፣ እግል ሕሙም እግል ልግበእ ለቡ መርዒት ወብዕድ ምስሉ ለገይስ ቀድያት ለከስስ ሸርሕ ተሀየበ። አግደ ሀደፍ ናይላ አትፋዝዖት ወመሓደራት፣ ሸባብ ዓፍየቶም እንደ ተሐፈዘት ምስተቅበሎም ባርህ እግል ልትአከድ እግል ልክደሞ መኪር ክምሰልቱ ለመሓደረት ለህበው አንፋር መሕበር ብድሆ ሸርሐው። መመቅረሓይ ሽቅል እዳረት ምዴርየት ሐጋት አሰይድ ተክለሃይማኖት ሙሳኤል እብ ጀህቱ፣ ዓፍየት መዋጥኒን እግል ትትአከድ ሙጅተማዕ ዲብላ ለለዐዴ ሕማማት እብ ፍንቲት ሕማም ኤች አይ ቪ ኤድስ ፈሀሙ እግል ልዕቤ ገብእ ለሀላ አትፋዝዖት ፍገሪት ሰኔት ትትረከብ ምኑ ክም ህሌት እንደ አሕበረ ለትነሰአት ምስዳር ሐመደ። እለ መስል መሓደራት ዲብ ክለ ምዴርያት አቅሊም ዐንሰበ እግል ልግበእ ክምሰልቱ ህዬ እሙር ህላ። አንፋር ፈሪቅ ባስኬትቦል ኤሪትርያ ወአንፋር ፌዴሬሽን ባስኬትቦል እበ ለለአቀብል ደም ለኢተአቀብል አርወሓት እግል ለአንግፎ እብ ምራዶም ደም ትበረዐው። ለርያዲን ዮም 26 ማርስ ዲብ ባንከት ደም ወጠንየት እንደ መጸው ለትበረዐው ደም 23 ዐሺነት ቱ። አንፋር ፈሪቅ ባስኬትቦል ኤሪትርያ ወፌዴሬሽን ወጠን ባስኬትቦል እግል ኤሪና እተ ሀበው ሐብሬ፣ እብ ገበይ ክም ክምት መጽኦ ለህለው ሰልፎም ክምሰልቱ እንደ ሐበረው፣ ጽበጥ ባንከት ደም እግል ልትረዘቅ ዲበ መጽእ ወክድ ክእነ ለመስል ምስዳራት ክምሰል ነስኦ ሸርሐው። ነፈር ባንከት ሴድያይ ነርስ ስሌማን በርሄ እብ ጀህቱ፣ ለትበረዐው ደም ዲብ ክለ ወጠን እት መንገፎ አርወሓት ድምዓም ዶር ዐቢ ክምሰል ቡ እንደ ሐበረ፣ ዶር መትበረዐት ደም ሰብ ምራድ ሐመደ። ምን ዮም 20 እስክ 26 ማርስ ዲብ አስመረ እብ ዓመት 224 ዐሺነት ደም ክምሰል ተሀየበ፣ ምን ባንከት ደም ኤሪትርያ ለትረከበ ሐብሬ ተአፍህም። ነፈር መርከዝ ክዳማት ቴክኒክ ሸዐብ ገዲም ምናድል ሜጀር ኢሳያስ ዮሃንስ እብ ሕማም ዮም 26 ማርስ ዲብ 75 ዕምሩ አስተሽሀደ። ዲብ ወርሕ ጃንዋሪ ሰነት 1975 ዲብ ቅዋት ሸዕብያ ተሕሪር ኤሪትርያ ለተሓበረ ሜጀር ኢሳያስ፣ ቀደም ሕርየት ዲብ ዴሽ ቅታል፣ ፈርዕ እቅትሳድ ተንዚም፣ ሐቆ ሕርየት ህዬ ዲብ ቅዋት ጀው፣ እምዳድ ውዛረት ድፋዕ ወመርከዝ ቴክኒክ ሸዐብ እንደ ትየመመ፣ እብ ለትፈናተ ምህናት ወደረጃት መስኡልየት ሸዐቡ ወዐዱ እብ መሰባል ለከድመ ምሔርባይ ቱ። ገዲም ምናድል ሜጀር ኢሳያስ ዮሃንስ በዐል ፈራዕ ወኦሮት ዋልድ ቱ። ዐደት ቀብሩ ህዬ ዮም 26 ማርስ ሰር አምዕል ዲብ መቅበረት ምሔርበት አስመረ ገብአት። ውዛረት ድፋዕ፣ መርከዝ ክዳማት ቴክኒክ ሸዐብ እብ እስትሽሃድ ገዲም ምናድል ሜጀር ኢሳያስ ዮሃንስ ሐዘና ዲብ ሸሬሕ፣ እግል ዓይለቱ፣ ናይ ገድላ መሊሃሙ ወመሻቂቱ ኤማን ወሰብር ትተምኔ። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ቻይና ዲብ መአሰሳት ወአፍራድ ብሪጣንያ ናይ በሊስ ማንዕ ክምሰል ቀረረት አመረት። እለ ዮም 26 ማርስ ለትነሰአት ምስዳር በሊስላ ብሪጣንያ ዲበ ሐልፈየ አምዒላት ቅሩብ እት ቻይና ለቀረረቱ ማንዕ ክምሰልተ ውዛረት ካርጅየት ቻይና ሐበረት። ለትመነዐያ አርበዕ መአሰሳት ወሰዕ አፍራድ እብ ቀድየት ሕቁቅ ወድ አዳም ለትፈብረከት ሐብሬ ዲብ ሓለፎት ፍሩራም ክምሰል ጸንሐው ክምሰልቶም ለውዛረት ሸርሐት። ለመንዕ ጋብእ እቶም ህለ፣ ዲብ ቻይና እግል ኢልሳፍሮ፣ ምስል ናይ ቻይና ህዬ መትበዳዳል ተጃረት እግል ኢሊደው ምንዓም ህለው። አምሪካ፣ እትሓድ አውሮጳ፣ ብሪጣንያ ወከነዳ ዲበ ሐልፈየ አምዒላት እብ ቀድየት ኪደት ሕቁቅ ወድ አዳም ዲብ ቻይና መነዕ ክምሰል ወደው ልትአመር። ለምስዳር ናይ ሲያሰት አጀንዳት ክምሰል ብእታ ቻይና እንዴ ሸኬት፣ ምስለ ለገይስ ለቴለቱ በሊስ ክምሰል ተህይብ እቱ ተሐዝር ጻንሐት ተ። እሊ ምስዳር እሊ፣ ፍንጌ ድወል ሞዳዕ ጸሓይ ወቻይና ለጸንሐ ኢመፋህማት ዲፕሎማስየት እግል ልኬልም ክምሰል ቀድር መሐልሊን ሲያሰት ለሐብሮ። ርኢስ አምሪከ ጆ ባይደን፣ ቅብለት ኩርያ እበ ትወድዩ ለህሌት ጀርቤታት ሚሳይል ምስዳር እግል ትትነሰእ እተ ክምሰል ቀድር ሐዘረ። ርኢስ ባይደን እሊ ተሕዚር ለሀበ፣ ለዐድ ማሌ 25 ማርስ 600 ኪሎ ሜትር እግል ልትመወጣዕ ለቀድር ጀርቤ ሚሳይል ባለስቲክ ክምሰል ወዴት ሐቆለ ትሸርሐቱ። ቀድየት ቅብለት ኩርያ ለዐቤት ናይ ሰነት 2021 ናይ ካርጅ አጀንደተ እግል ትግበእ ክምሰል ቀድር ርኢስ ባይደን ሕቡር ህለ። ቅብለት ኩርያ ዲብ ዮም 21 ማርስ ናይ መሳፈት ሐጫር ጀርቤ ሚሳይል ክምሰል ወዴት ተቃሪር ለሐብር። ለጀርቤታት መቅደረተ ዐስከርየት እንደ አደቀበት እግል ልምጸእ ለቀድር ናይ ካርጅ ዐደዋት እግል ተአፍሽል ዶር ወአህምየት ክምሰልባ ቅብለት ኩርያ ተአመረት ከህሌት። ሐዳስ ጀርቤ ሚሳይል ቅብለት ኩርያ፣ መሻክል ነወዊ ቅብለት ኩርያ እብ ገበይ ዲፕሎማስየት እግል ልትሀወን ገብእ ለጸንሐ ጅህድ ለለዐንቅፍ ክምሰልቱ ልትሀደግ ሀላ። ለመሻክል እግል ልስከብ ዲብ ሰነት 2018 ፍንጌ አምሪከ ወቅብለት ኩርያ ለትበገሰ ህድግ ዲፕሎማሲ ዲብ ሀደፉ እንዴ ኢበጽሕ ክምሰል አትካረመ ልትፈቀድ። ናይ አክር ከበር አለባማ አምሪከ። እት ውላየት አለባማ አምሪከ እበ ሳደፈት ብቆት ዘሀይፍ ዲብ አዳም ወማል ከሳር ጀሬት። እበ ማሌ 25 ማርስ ለሳደፈት ብቆት ጠቢዐት ምን ልውሕዶ ሐምስ ነፈር ክምሰል ሞተው ወዐስሮታት ክምሰል ጀርሐው ሀይአት አምሪከ ሐበረው። እምበል እሊ፣ እብ ሰበብለ ብቆት ዲብ አብያት ሰካን ደማር ሰበት ጀሬት፣ ዐስሮታት አላፍ ምን ስካን እምበል ከህረበት ክምሰል ተርፈው ለሐብሬ እብ ተውሳክ ተአፍህም። እት ውላየት አለባማ ዲብ ሰነት 2019 እበ ሳደፈት እለ ለትመስል ብቆት ምን ልውሕዶ 20 ነፈር ክምሰል ሞተው ናይላ መደት ለሀ ተቅሪር ለአፍህም። ሓይሳም ሙተቅብለትና መታብዐትኩም ዲብ ነሐምድ። ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀላ። አክባር ዲብ እሊ ታም ሀላ። አዜ ግረ እለ ተሌ በራምጅና ሀላ። ወእልካ ክርና ደሐን መየው።